ଦେଖନ୍ତୁ ଆଜ୍ଞା, ଏମାନେ ହେଉଛନ୍ତି ଦେଶର ଯବାନ। ଖରା ବର୍ଷା ଶୀତ କାକରକୁ ଖାତିର ନକରି ଦେଶର ସୀମା ସୁରକ୍ଷାକୁ ଏମାନେ ଜଗିଛନ୍ତି। ସୀମାବର୍ତ୍ତୀ ଅଞ୍ଚଳରେ ତୈନାତ ରହିଛନ୍ତି। ବର୍ଷାରେ ଦେଖ ଖଣ୍ଡେ ଖଣ୍ଡେ ପଲିଥିନ ମୁଣ୍ଡ ଉପରେ ଘୋରେଇ ହେଇ ବସିଛନ୍ତି, କାଳେ ବାହ୍ୟ ଶତ୍ରୁମାନେ ଦେଶକୁ ଆକ୍ରମଣ ନ କରିବେ। ଏତେ କଷ୍ଟ କଲା ପରେ ମଧ୍ୟ ଏମାନଙ୍କର ପେନସନ୍ ବନ୍ଦ, ପେନସନ୍ ହେଇପାରିବ ନାହିଁ। ଆଜ୍ଞା, ଆର୍ମି ଯେତେ ଦେଶ ପାଇଁ ଜୀବନ ଦେଲେ ବି, ଯେତେ ଦେଶ ପାଇଁ ଲଢ଼ିଲେ ବି, ସେ କିନ୍ତୁ ସେ ପ୍ରକାର ପରିଶ୍ରମ କରିପାରୁଛନ୍ତି ନା? ଯେଉଁ ପ୍ରକାର ପରିଶ୍ରମ ଅର୍ଚ୍ଚନାର ପୋଖରୀରେ ବୁଡ଼ିଲା ବେଳେ ଯେଉଁ ପରିଶ୍ରମଟା ହଉଛି, ଉଠୁନଥିବ କିନ୍ତୁ କୁଟିବାକୁ ବହୁତ ଇଚ୍ଛା ହଉଥିବ, ସେ ପରିସ୍ଥିତି କ'ଣ ଯିଏ କରିଛି ସିଏ ଜାଣିଛି। ନେତାମାନେ ଠିକ୍ ବୁଝିଛନ୍ତି, ତେଣୁ ସେମାନଙ୍କର ପରିଶ୍ରମ ଅଧିକା ହଉଛି ଏକାଳରେ, ଉଠୁନାହିଁ, ପରିଶ୍ରମ କରିକି ସେ ଉଠଉଛନ୍ତି, ସେଥିପାଇଁ ତାଙ୍କର ଦରମାଟା ବଢ଼ିବା ଦରକାର ନା? ଆଉ ତମେ କହିଦବ ଦରମା ହବ, ଦରମାଟା କୁଳଉନି। ମାନେ ଆପଣ ବହୁତ ଜ୍ଞାନୀ ଗୁଣୀ ଲୋକ ଅଛନ୍ତି, ଥରେ ଚିନ୍ତା କଲେ ଏଇ ଯୋଉ ଟାଇପ୍ର ଫ୍ଲାଇଂ କିସ୍ ତାରା ଭାଇ ଦେଲେ, ଇଏ କୋଉ ଯବାନ ପାରିବେ ନା କିଷାନ ପାରିବେ? ତମେ ଦେଶ ଜଗିପାର, ଦେଶକୁ ଖାଦ୍ୟ ଦେଇପାର, କିନ୍ତୁ ଏ ପ୍ରକାର ଫ୍ଲାଇଂ କିସ୍ ପାଇଁ ଯୋଉ ପରିଶ୍ରମ ହଉଛି ଆପଣମାନେ କରିପାରିବେ? ଏ ଦେଶର ଯବାନ ହଉ କି କିଷାନ ହଉ, ଇଏ ଫ୍ଲାଇଂ କିସ୍ କରିପାରିବେ? ତେଣୁ ସେ କ୍ୱାଲିଟି ନାହିଁ, ସେ କ୍ୟାଲିବରି ନାହିଁ, ତେଣୁ ଆପଣଙ୍କ ଦରମା କେମିତି ବଢ଼ିବ? ଧାନର ସହାୟକ ମୂଲ୍ୟ କେମିତି ବଢ଼ିବ? ଆପଣ ସେଇ 1000-1200 ଭିତରେ ଧାନ ବିକିବେ, ଆଉ ଆର୍ମି ଆପଣଙ୍କ ପୁଅ ଯଦି ଆର୍ମି ଚାକିରି କରିବ, ପେନସନ୍ ଫେନସନ୍ ଜମାରୁ ଚିନ୍ତା କରିବେନି। କିନ୍ତୁ ଯଦି ନେତା ହେଇକି ଫ୍ଲାଇଂ କିସ୍ଟେ ଦେବେ ନା, ବିଦ୍ୟାରାଣ ଦରମା ଯାହା ଥିବ ଡବଲ ହବ, କାରଣ କୁଳେଇବନି ନା। ଏଇସବୁ ପ୍ରୋଗ୍ରାମ ଟିକେ ନହେଲେ ମନଟା ଯେଉଁ ବୃଦ୍ଧ କାଳରେ ଗାର୍ଡେନ୍ ଗାର୍ଡେନ୍ ହେଉଛି, ଯେଉଁ ବାଲ୍ୟଲୀଳା କରିବାକୁ ଇଚ୍ଛାଟା ହେଉଛି, ସେଟା ଆଉ ହେଇପାରିବ ନା ବିଦ୍ୟାରାଣେ? ଦେଖୁଛନ୍ ନା କୋଉ ଷ୍ଟାଇଲ ଫ୍ଲାଇଂ କିସ୍? ମତେ ତ ଥଣ୍ଡା ଛାଡୁ ନାହିଁ, ବିଶ୍ୱାସ କରିବେନି। ସିଏ ପୁଣି କୋଉ ଜିଲ୍ଲା ଝିଅ ଜାଣିଛନ୍ତି? କୋରାପୁଟ, କୋରାପୁଟର ସଂସ୍କୃତି ସମ୍ପନ୍ନ ଜିଲ୍ଲା, ଯିଏକି ସଂସ୍କୃତିକୁ ଜାବୁଡ଼ିକି ଧରିଛି, ମାନେ ମୁଠେଇକି ଧରିଛନ୍ତି, ଛାଡ଼ି ନାହାନ୍ତି। ସେଇ ପ୍ରକାର ଜିଲ୍ଲାର ଝିଅମାନଙ୍କ ସହିତ ଏମିତି ହାତ ଧରି ଧରିକି ଚାଲନ୍ତି, ଯେମିତି ଛୁଆ ସ୍କୁଲକୁ ଯାଆନ୍ତି ବସ୍ତାନ ଧରିକି। ନାଇଁ ତମ ଗୋଟେ ଖରାପ ନାଗୁଣ ନା, ସିଏ 17-18 ବର୍ଷ, 21-22 ବର୍ଷର ତରୁଣୀ ସହିତ ତମେ ସା ଡମ୍ଫର ଡଲା, ତମ ଚେଚିସି ଘୁରିଗଲାଣି, ଗିରିସି ପୁରା ପୋଡ଼ିଗଲାଣି, ମୋବିଲରୁ ଖାଲି କଳା ଧୂଆଁ ବାହାରୁଛି, ତଥାପି ତମର ମନ ଛାଡ଼ୁନି, ଏ କାଳରେ ବି ମନ ଡଙ୍କଉଛି, ତମର ଦରମା ବଢ଼ିବା ଦରକାର। ବାବାରେ, କି ପରିଶ୍ରମ କରୁଛ ତମେ, ପୁଣି ସଂସ୍କୃତି ସମ୍ପନ୍ନ ଜିଲ୍ଲାରେ, ସଂସ୍କୃତିକୁ ଜାବୁଡ଼ିକି ଧରିଥିବା ଜିଲ୍ଲା, ସେଠି ପୁଣି ଏମିତି ପ୍ରକାର ଖେଳ, ଗଲା ପ୍ରକାର ଫ୍ଲାଇଂ କିସ୍, ଲୋ ବୋପାମା ଉଡ଼ିଯିବ, ମତେ ତ ଥଣ୍ଡା ଛାଡ଼ୁ ନାହିଁ, ଆଉ କ'ଣ କରିବି? ଓହୋ, ଭାଲୁ ଭାଇନା, କି ଚୁମା ଚୁମା ଫିଙ୍ଗୁଛ ନା ଚକୋଲେଟ୍ ଫିଙ୍ଗିଲା ଭଳିଆ? ବିଦ୍ୟାରାଣେ, ଉଡ଼େଇ ଦଉଛ ତମେ, କୋରାପୁଟ ଝିଅ ସିନା ଗଞ୍ଜେଇ ଟାଣନ୍ତିନି, କିନ୍ତୁ MLA ଭାଲୁ ଭାଇନାଙ୍କ ସହିତ ବଢ଼ିଆ ରାପ୍ ଶୋ କରୁଛନ୍ତି ଲୋ ବୋପା ମା, କଣ କଲା ସେ? ପୁରା ଛିଣ୍ଡା ବହି ଛିଞ୍ଛତର ସରୁ ସରୁ ବେଲପତର ମାଲିକେ ଚୁମା ଖାଲି ଗୁଟା ଫିଙ୍ଗା ହଉଛି ଏକାଳରେ, ଶଳା ଟୁକା ଉଠୁ ଉଠୁ ବୁଢ଼ା ତିନି କୁଟୁ, କେହି ଜଣେ କ'ଣ ଗଞ୍ଜେଇ ଟାଣିକି କହିଛି? ଖାଲିରେ ଦରମା ବଢ଼ିବ, କିଛି ଗୁଣ ଅଛି ନା? ସବୁ ମିଶିକିରି ଦରମା ବଢ଼ଉଛ ବାବାରେ। ଏବେ ଆସନ୍ତୁ ଦେଖିବା ଏମାନଙ୍କର କାର୍ଯ୍ୟକ୍ରମ କ'ଣ, କିନ୍ତୁ ଇଏ କରୁଛନ୍ତି କ'ଣ, ପୁଣି ୟାଙ୍କର ଦରମା ବଢ଼ିବା ଦରକାର।
नियम अनुयायी वर्षकु 60 दिन विधानसभा चलवा दरकार किंतु 2022 रे चली 40 दिन रु कम शीत अधिवेशन सरबार 25 दिन पूर्व विधानसभा स्थगित विधायकों पर विधानसभा नुहे निर्वाचन गुरुत्वपूर्ण निर्वाचन समय रे 30 रु अधिक विधायक गृह रे अनुपस्थित ए सबु विधायकों दरमा बढ़िबा कथा कि नुहे प्रश्न चिन्ह उठाइब निश्चय एमिति सब कहले हब खाली विधानसभा चलेले अर्चना नाळु को जीव किए ता पुखुर रो गाधेब किए अर्चना तो नहीं जाऊ लक्षे टंका आउ बंचुचि कौन आम फेर चलू किमी दरमा टिके बढ़िले सिना अर्चना भाया आउ दीटा रखी पारू सब बेले गोटे पुखुर रो गाधेबाटा कौन भल लगे काछ कुंडिया जदि होगला ए ना सब बेले से अरुआ चाउल अरुआ भात डालमा ए पुटला आलू खुरमा माछ भजा टिके सेया घिनी खाऊथिबी ए कौदिन चाउमिनटे हब कि कौदिन गोटे मटनटे हब मन नाई ना बुढ़ा हेलु उठू नाई किंतु मन तो अच्छे ना नहीं सब बेले से पोखर गाधोबू साला काछ कुंडिया हबनी आ पैसा तो ना से तो लक्ष टा नहीं आब ते दरमा टिके बढ़िया दरकार आमे कारणटा जाणी पार इडु सियाड़ कौ विधानसभा चलुनि न चलु विधानसभा भाषी हूँ ना कौन मोर आगु आज पर्यंत तो विधानसभा चली कौन ओडिशा रु गरीबी हटि आज पर्यंत तो विधानसभा चली ओडिशार कौन दुर्नीति होनी बलात्कार होनी ना कौन न हो मत कौन विधानसभा चलना अधिका बहुत किसी से बेकार कथा बंद कर आमर पैसा जमारू कूलाऊ नहीं आम पैसा टा दिनी अधिका टी बढ़े दि बुझेगा ना ना आम जीवना राली फाली करा से गोटे कथ खराब हम आम आम आमरी भितर सब पटियारी बसिक आम फिल्ड उपर जाना मराम लगे जापर कंग्रेस बीजेपी बीजेडी किंतु दरमा बढ़ला बेलू टे मिसीमासिक कौनटे गोटे हो पार पास करदेद सला बढ़ी जाऊ दरमा गोटे जहा हम आम जो जाऊ पोखरी कौन एका जाऊ सब पार्टी लोक जाऊँ ना जाऊना सब से बुड़ समस्त पैसा दरकार कि रे मुठेनि किंतु मुतर जे विधायक हिसाब से मत कौन दोष दौच मु जमार से कथा उठे ना किंतु विधायक हिसाब से मोर गोटे समर्थन रोच उठेले कथा खराब हेनी क्या अनेक विधायक विधायक मान जो कार्यर लोड हो मल्टीपल अन्न मान दरमा बढ़िया सागर आम तुलना करवा नुहे क्या दिस इज ए जी पब्लिक रिप्रेजेंटेटिव आमर इंडिया इज ए लिस्ट रिप्रेजेंटेड डेमोक्रेसी अन्य राज्य मान सहित तुलना कले कामाज गोटे जोड़े को बाद दिया जाइपे तुलना कले जथेष अधिक पाँच एवं विधायक मानकर आवश्यकता केते जे पैसार से आपण मैंने समस्त मत अनुभव करते विधायक मानक दरमा बढ़िया आवश्यकता केते आपण मैंने निजे अनुभव करतु अनुभव जदि न पार्टी वर्षा करतु किंतु करतु बुझले कारण विधायक जो परिश्रम करुची जो लेबुल ले खटुची जो लेबुल ले जाएगी मीटिंग रे मामली तिकार करुची कोटी दल दल करी उटे लड़ा लड़ी अच्छी बहुत कथा विधायक माने परिश्रम प्रबल करती आपण माने बुझी पार ना केमिति जे जने विधायक अर्चना पोखरी रे बुड़ी खाली बुड़ीबा काम करूनी ता सांगरे मुंडुले को बन्या पानी देखिवा को जाईकिरी सेठु मध्य तेले कि तीनी केलिया रोही माछ धरिकी आउची कि परिश्रम से करूची नहीं कि तापरे केते कौन रास्ता घाटर पिसी आसीबो कौन कथा कौन नाई ताको बुझ सेठु आण कौटी चेक गेट करिकिरी परसेंटेज कमाओ है कितने काम रही केते परिश्रम विधायक माने मामलतकारिया पोस्ट देश सेवा पाई आम आईजु आउ बिना पैसा रे देश सेवा कौन करू लक्षे टंका कुलौनी आउ आउ तमे दबना आउ एडा किछि बुझुना केते आवश्यकता अछि तेणु दरमा वृद्धि रो एवं तांको सहित ई जो पूर्वतन जो विधायक मानकर मध्य वृद्धि रो यथार्थता अछि देश सेवा करिकि जे आसुचि देश पई जे शहीद हेकि आसुचि किबा देश को रक्षा करिकि जे फेरुचि तार पेंशन नहीं सी पेंशन पाइव ना तुम्हें पांच वर्ष मामलतिकार कर जीवन सारा तुम वृद्धि आवश्यकता अच्छे भाई विधायक तुम तो देश सेवा करने को आसी देश सेवा सरला एवं बिलर काम कर लोक तो तुम पसंद करना भोट भी देले ठीक अच्छे बिलर काम कर हल कर
ଧାନ ଚାଷ କର, ଧାନ ବିକ, ଜାଣିପାରିବ ଚାଷୀର ମହତ୍ତ୍ୱ କ'ଣ। ତମର ବୃଦ୍ଧି ଦରକାର ବାହା ତାଡ଼ୁଥିଲ ଚାରି ହାତରେ। ଯେତେ ଟଙ୍କା ବିଧାୟକ ମାନେ ପାଉଛନ୍ତି ସେଟା ବହୁତ କମ ଭଳିଆ, ଅନ୍ୟାନ୍ୟ ରାଜ୍ୟକୁ ଦେଖିଲେ ବହୁତ କମ ଭଳିଆ ଓଡ଼ିଶାରେ ଲାଗୁଛି। ନିଶ୍ଚିତ ଭାବରେ ବଢ଼ିବାର ଦରକାର, ଏତେ କମରେ କୌଣସି ରାଜ୍ୟରେ ଏତେ କମ ନାହିଁ। ଦରମା ଯଦି ନ ଅଣ୍ଟୁଛି ପୋଷ୍ଟ ଛାଡ଼ି ଦଉନ, ରଖିଛ କ'ଣ ପାଇଁ? ଆମର କ'ଣ ଲୋକ ଅଭାବ? ଦେଶ ସେବା କରିବାକୁ ଯାଉଛ, ପୁଣି କହୁଛ ଆମର ଦରମା ଅଣ୍ଟୁ ନାହିଁ। ତାହେଲେ ତମକୁ ଯଦି ଲକ୍ଷେ ଟଙ୍କା ଦରମା ଅଣ୍ଟୁନି, ତାହେଲେ 500 ଟଙ୍କା ଯେଉଁ ଦାନ୍ତ କିଲେଇକି ନେଇକି ଦେଇ ଆଉଛ ମାସ ଶେଷକୁ ବାର୍ଦ୍ଧକ୍ୟ ଭତ୍ତା, ସିଏ କେମିତି ଚଳୁଥିବ? ଯଦି ସିଏ ଲୋକଟା 500 ଟଙ୍କାରେ ଚଳିପାରୁଛି, ତମକୁ ଲକ୍ଷେ ଟଙ୍କା କାହିଁକି ନିଅଣ୍ଟିଆ ପଡ଼ୁଛି? ତମ ପା ଦେଶ ସେବା କରିବାକୁ ଯାଇଛି ଲୋ ରସିକ ଯାଉଛି ବନ୍ଧରେ, ମଲ୍ଲି ଫୁଲଟିଏ କାନରେ ଘୋଷିଛି ରହି ହଉ ନାହିଁ ନା ଗନ୍ଧରେ, ଲ ହେଇଲ ଦେଖ ତାକୁ ସଞ୍ଜ ହେନେ ନେଇ ରଖ ତାକୁ, ଦେଶ ସେବା କରିବାକୁ ଯାଇଛ, ଲକ୍ଷେ ଟଙ୍କା ଦରମା ତମର ଅଣ୍ଟୁନି, ଆଉ ଲକ୍ଷେ ଟଙ୍କାର ପାର 4-4 ଲୋକ ଆମର ଦେଶ ସେବା କରିଦେବେ, 25,000 ଟଙ୍କା ନେଖା ନେଲେ ତମେ ଆଉ ଅଧିକା ତାଡ଼ୁଛ କ'ଣ? 25,000 ନେଖା ନେଲେ 4 ଲୋକ ତମ ଜାଗାରେ ଭଲ ଦେଶ ସେବା କରିକି ଆସିବେ? ତମକୁ ଯଦି ଲକ୍ଷେ ଟଙ୍କା ନ ପୋଷଉଛି ସିଟ୍ ଛାଡ଼ି ଦେଉନ, ରିଜାଇନ୍ କରିଦିଅ, ନା ମୋତେ ଦରମା ପୋଷଉ ନାହିଁ, ମୁଁ ଆଉ ଦେଶ ସେବା କରିପାରିବି ନାହିଁ, ଏବେ ମୁଁ ସ୍ୱଚ୍ଛାକୃତ ଭାବେ ଇସ୍ତଫା ଦେଉଛି, କାହିଁ କରୁନ? ମରଣ ନାହିଁ ନା ତମକୁ ଟିକେ। ନମସ୍କାର ପ୍ରିୟ ଦର୍ଶକ ବନ୍ଧୁ, ଏ ଥିଲା ଆଜିର ପ୍ରୋଗ୍ରାମ ଶଙ୍କର ମାଡ଼ ଜାଗା ଦେଖି ବାଜିବ, ସଲିଡ୍ ବାଜିବ, ପୁଣି ଦେଖା ହବ ଆସନ୍ତା ଅଧ୍ୟାୟରେ ଆଉ ଏକ ଗରମାଗରମ ଟପିକ୍କୁ ନେଇକି। ସେତେବେଳେ ପର୍ଯ୍ୟନ୍ତ ବିଦାୟ ଦିଅନ୍ତୁ। ଜୟ ଜଗନ୍ନାଥ, ଜୟ ମା ତାରିଣୀ, ବନ୍ଦେ ଉତ୍କଳ ଜନନୀ। ଉପସ୍ଥାପନାରେ ଥିଲି ମୁଁ ଶଙ୍କର, ଓମ୍ ଶରଣ।